အခုနေ့ချိန်မရှိတော့အခုကိုတည်ခိုင်းတော့ဒါမှရတော့မှာလေနော်ကဲထိုင်ရင်မက်ဂနက်မတည်နိုင်ဘူးလားဟုတ်တယ်မက်ဂနက်တည်ခဲ့တော့ကဲတော်တော်ကြာဆိုကိုနဲ့ဆိုင်သေးလားအိမ်ပုံနဲ့ဖော်ကြည့်လိုက်ကဲလုတ်ကြည့်ကြနော်အဲ့ဒါလေးကြောင်းပွားပါမက်ဂနက်ဒီနေ့မှတည်ရင်ကဲကိုနေရအဆောင်ဖော်ကြည့်လိုက်အိမ်နေဖော်ကြည့်လိုက်ကိုခင်နဲ့မိသားစုတွေဖော်ကြည့်လိုက်အခြားတွေဖြစ်သွားပြီတန်တန်းထားကြရမှာတော့တော့တော့ကြပြီကိုနဲ့မဆိုင်တော့ဘူးနော်ကိုရဲ့ကိုအမှုရဒုသိဖြစ်သွားပြီလေတလန်းဆုံးသွားပြီသူတရားစကားမှမပြောတာတဲ့အဲ့တော့ရှူစဲမှလည်းပြောကြစကားကိုမရှိပါတာစီမံကိန်းတွေပြတ်သွားပြီဥပဒေအာလုံးပြတ်သွားတယ်ခေါ်တယ်တိတ်ဆိတ်သွားပြီဒီတော့မှအမှုစားကြံနေတယ်တဲ့အမှုစားပါလဲဆိုတော့ရှူစဲသူတွေနဲ့တိနေတာတင်းလာလိုက်လှုပ်လာလိုက်အမှုရပေါ်တာပါပါလေအနအမှုရပေါ်နေတယ်ငြိမ်းပြီးတော့ဉာဏ်နာနဲ့တောင်းနှလုံးသွင်းတဲ့အခါမှာတော့လောကတိတ်ဆိတ်နေပါလေခမည်းနှစ်ဖူးပါခမည်းမျက်နှာပါခမည်းမျက်လုံးမျက်ခုံးနေပါငါပါလို့အတန်မထွက်ပါဘူးလောကတိတ်ဆိတ်နေပါလေစိတ်တုံးနေပါလေတကယ်နဲ့အတိတ်အဖွယ်ရင်းနဲ့ပြောင်းနေတာပဲရှိပါလေသောကံလူမယယထာလူမယအတိအတေလောင်ရင်ကုန်ထီရင်ပြောက်ပါပဲဝစီသင်္ခါရငြိမ့်နေဝစီပညာမလာတော့ပါဘူးပုံသဏ္ဍာန်ထဲလည်းမဟုတ်တော့ပါဘူးအတိလည်းမအနာကလည်းမပြည့်စုံပါနဲ့မတင်တောင်းချက်ဝရဓမ္မသင်္ခါရပေါ်နေပါပြီပြည့်ပြည့်လေးမျိုးလုံးဖွဲ့မှာတော်တော်ရနှိုင်းရှင်ခံစားကြည့်တော့တိတ်ဆိတ်နေပါလေငင်းအီးတယ်နဲ့ခေါ်ပါလေအဲ့မေတ္တာပြန်သုံးနဲ့ဩတ္တဝါအားလုံးနှလုံးကိုအေးချမ်းကြပါစေလုံလောက်ကြပါစေလို့မေတ္တာဖြတ်မေတ္တာဖြတ်နော်ဘယ်လိုပါသမပါတော့ဘူးအယောင်ကြီးမပါတော့ပါဘူးအလုံးသားအေးတတ်ကိုပဲဖြတ်တာအားလုံးအေးကြပါစေလို့ဖြတ်ရပါတယ်တကြိမ်လို့တတ်မှာလိုက်နော်ဇလုံးဖွင့်အောင်ကဲပြန်တုံးတတ်မယ်နော်အလုံးဟာကိုတွေးကိုရက်နည်းကိုဖွာတင်းနေတာနော်ဒီကုသရှိမှာပဲတဲ့ညာမလိုက်ပါလေကဲဒါများသောအဖြစ်ရတော့အနကမှာချမ်းသာခြင်းလို့စီမံမများဘူးလားရတော့အရေးကအကောင်လို့ပါတော့အိမ်မက်လို့ရှောက်တွေးနေတာယူဟုတ်ရဲ့လားအဲ့အတွေးဘုံလည်းတခါအကျိုးတရားလို့နားနေရတယ်တဲ့ပါရဲ့လေပြည့်စုံတဲ့အကျိုးတရားဆိုတော့အဲ့ဒါကိုပြန်သိရတယ်အော်လက်ရှိမှာကုသိုလ်တရှိအကြောင်းရှိမှာအောင်မြန်မှာဟိုအဲ့အောင်ရက်လိုက်ပေါ့နော်အကြောင်းကလောလောဆယ်မှာကုသိုလ်တရှိအကုန်ပြီးတယ်လို့မှတ်လိုက်တော့ကိုယ်မှတ်နေတဲ့ပုံတော်ကြီးချင်လေဦးမယ်ယုံကြည်စွာနဲ့ကုသိုလ်ဖြစ်ရမယ်ဟုတ်တယ်မလားအချိန်တအားပြင်လို့ရှိရင်တော့ခုနေတည်အကုန်မရတာနော်အချိန်နေရင်တော့ဟောအကျိုးတရားကြောင့်လောလောဆယ်ကုသိုလ်ရှိမှအကုန်ပြီးတယ်လို့ဖြတ်လိုက်ရင်အေးမသွားဘူးလားအေးပါဘူးအပြင်းဖြင့်အေးချမ်းပြီဆိုတော့မှရှုစဲထုတ်စဲမှအတိနဲ့ရှင်လိုက်တော့စကားပြောသေးလားပြောတော့ဘူးတဲ့တိတ်ဆိတ်တော့မှဘုသုံးမှထွက်တယ်ညာတွင်းတော့ဒါဆိုအနုတ္တိယပါကြံသေးလားညာတော့ရမလားထွက်တတ်ပါမလားခဏခဏထွက်တော့စိတ်ကူးတွေများလို့ပူးနိုင်ရအောင်ထွက်တော့ဗောကထွက်လန်းရှိပြီးသားอยู่ဒါလည်းမတောင်းဆောင်ကြီးရေးတဲ့စာရန်သူဝိုင်းထားထွက်ရောက်ကြကပြေးသွားမှုရာလမ်းမောက်ဒါလည်းပြေးမဲ့ထွက်လမ်းတည်းမဟုတ်ရှင်ဘုရားထွက်လန်းပြေးသားပြီးသားဆက်လိုက်ပြီနော်
เนาะบอกแล้วมีแกอารมณ์กุ๊กเปลี่ยนเสร็จอดุยาเบียบุญญาเลยกุ๊กชายาบุญตัวนี้ชายาแกพาอดุยาเนี่ยเลยเนาะปงบัวราชแล้วฮะอาจจะมีอาบุญเหตุอดุยาก็อยากบุญอยากอยู่ท่าเนาะเอารู้เป็นเปลี่ยนอยู่เปลี่ยนชาอยากอยู่เป็นเปลี่ยนชาที่ไหนมาท่าเอาเนาะไอ้อดุยาพายุกางยุบาชีมาเลยสิบาทเพี้ยมาเลยเส้นใจอะไร พิจารณาอารมณ์พิจารณาแล้วกูดูใจสีมาเพียมาหัวนะไอ้รอดีด้วยอากุ้งหงาพาเรื่องมาเลยอันนั้นก็กูเหนียวไม่ทราบแต่สีพาเรื่องมันนั่นคืออวิหุเทียนะกูดูสีมากองปีเบาหัวนะไอ้รอกูเดินพิจารณาเนาะเบ็ดนาดีอาจีรงกูดูยีพยายามเนี่ยดีกว่าดีเขาบอกแล้วไอ้กูดูปีมาตะกาไม่ได้เบาพอเขาบอกแล้วปีพี่ อาบ้านกับวิญญาณวิญญาณในมิตรในนี้เบี้ยอีจันนี่มันก็เอาละอันนั้นก็มีเวลาบาลีละเอาแต่ในนี้มันยังเฉลยไปอย่างไม่ชี้เงี้ยเลยอายุที่ยาวมาปล่อยอายุเวรอาจารย์ที่ยาวเตี้ยอุปปาหรือเขามาทุเรียอายุไปชอบวันนั้นยาไอเองสร้างบุตรสาวแม่นักบุตรพิชนาชอบที่ด้วยนั้นยาเนี่ยอาจารย์อาจจะชี้มาชี้แต่ไม่ดีเขาบอกแล้วได้ชี้มากู้ตัวยาอย่างกงปีดาลุนนาเลยยาแม่ ไอ้อารมณ์ดีเงี้ยด้วยยาดูดีล่ะพอไอ้ดูละไอ้ยังยิ่งยามมันดูมันได้ผ่านตั้งแต่มันดูเองนี่เราตั้งแต่ดูยามมองมันรู้มันรู้อะไรอยู่มันก็กล้องนี่กล้องพี่นี่เขาบอกแล้วเรื่องอะไรอันยาชนะก็เอาชนะพินาศีแต่ใจจะไม่ดูเปล่าใช่ไหมพี่ลามาลีเขาบอกแล้วเรื่องยาชีดีแล้วเนาะไอ้เราอุดมศีลพี่เขาบอกแต่ไหนมาละไอ้ยามมันนะ อันนี้จ้ะเนาะอันนี้เรียนเชียร์ดาวกองละเรียนอะไรเชียร์ดาวกองละเชียร์ดูยอดดีเป็นตัวมาแล้วแต่ภาษาดีพอตัวบาปมาละนั่นเองเนาะเชียร์อันนี้พอตัวบาปมาละอย่าไปเนาะยันนาบุรุษชี้ชี้ไอ้ยันนาอาลูอายุดียาทาเลยอาจารย์ยังกู้ตัวชี้กงปีเลยมหากู้ตัวจีดงเอาปัตนาไปแต่เรื่องนั้นไอ้ยันมาตัวกูละ อะไรเนี่ยตอนยังปูดองกองนี้เลยตอนยังไม่ได้การสิไม่ได้บ้างท่าตัวยังไงลูกแค่มาซื้อมาซ่าอันนี้ก็ไม่พิโรธพี่โอนี่มากองละทุกชาติอะไรมาละถ้ายังบ้างหนอมากองหูชาว